ຂໍຕ້ອນຮັບພີ່ຮັບນ້ອງເຂົ້າສູ່ຊ່ອງພໍ່ສອນມາເລົ່າເນາະ, ເຊິ່ງຈະມາເລົ່າເລື່ອງລາວກ່ຽວກັບບ້ານສີວິໄລອີກເຊັ່ນເກົ່າເຊັ່ນເຄີຍ. ໃນຄລິບນີ້ເນາະ ຫວ່າງໜຶ່ງນີ້ນະພີ່ນ້ອງ ປະມານຊົ່ວໂມງກວ່າໆນີ້ລະເນາະ, ພໍດີພໍ່ສອນເລື່ອນເຟສໄປ ເຫັນອາຈານພູ ສີວິໄລ ເພິ່ນກຳລັງແຕ່ງເພງໃໝ່ຕົວະພີ່ນ້ອງ, ເຊິ່ງເປັນເພງທີ່ເພິ່ນກັ່ນອອກຈາກໃຈເພິ່ນພຸ້ນລະມາເນາະ ເລົ່າສູ່ພີ່ສູ່ນ້ອງເຮົາຟັງ. ເປັນບົດເພງທີ່ຢາກຂໍມົບຂອບໃຈທາງພີ່ນ້ອງທາງອອນລາຍ ໂດຍສະເພາະກະແບບອ້ອມກອດທາງອອນລາຍທຸກໆທ່ານເລີຍລະພີ່ນ້ອງ, ເຊິ່ງວ່າເຮົາບໍ່ແມ່ນເລືອດເນື້ອເຊື້ອໄຂແມ່ນຫຍັງກັນເນາະ, ແຕ່ວ່າກະຖືວ່າເປັນກຳລັງແຮງໃຈພໍ່ແມ່ພີ່ນ້ອງທີ່ມອບໃຫ້ທາງບ້ານສີວິໄລ ຖືວ່າລົ້ນຫຼາມອີ່ຫຼີພີ່ນ້ອງ, ຖືວ່າມາກມາຍກ່າຍກອງອີ່ຫຼີເນາະ, ທັງໆທີ່ເຮົາບໍ່ເຄີຍເຫັນໜ້າຄ່າຕາກັນເລີຍເນາະ. ໃນມື້ທີ່ເຮົາລົ້ມລຸກຄຸກຄານຫັ້ນນະພີ່ນ້ອງ, ຫາຄົນທີ່ຈະຈິງໃຈກັບເຮົາແມ່ນຫາຍາກທີ່ສຸດ. ຄືກັບດັ່ງບົດເພງທີ່ອາຈານພູ ສີວິໄລ ເພິ່ນແຕ່ງອອກມາຈາກກົ້ນບຶ້ງຂອງຫົວໃຈຂອງເພິ່ນນີ້ລະເນາະ, ກະຄືເພງອ້ອມກອດອອນລາຍ, ເພິ່ນໃສ່ຊື່ເພງວ່າຈັ່ງຊັ້ນ. ເຊິ່ງເນື້ອເພງນີ້ກະຖືວ່າ ກະຢາກແທນຄຳຂອບອົກຂອບໃຈນຳພໍ່ແມ່ພີ່ນ້ອງທຸກໆແຮງເຊຍແຮງໃຈຫັ້ນແຫຼະເນາະ ທີ່ມອບໃຫ້ເພິ່ນເນາະ. ຄລິບທີ່ເຮັດໃຫ້ພໍ່ສອນນ້ຳຕາໄຫຼທີ່ສຸດນັ້ນກະຄືຄລິບທີ່ເພິ່ນກຳລັງລະບາຍເລື່ອງທີ່ຖືກສະແກມເມີແຮັກເອົາເງິນຈາກບັນຊີເພິ່ນໄປເນາະ, ເງິນບໍ່ແມ່ນຈຳນວນນ້ອຍໆພີ່ນ້ອງ. ເຊິ່ງເງິນຈຳນວນນັ້ນກະຄືເປັນເງິນທີ່ເພິ່ນໄດ້ຕັ້ງຄວາມຫວັງໄວ້ວ່າຈະໄປຊື້ທາງເຂົ້າມາເຮືອນເນາະ, ຈະຊື້ທາງເຂົ້າມາໃນເຮືອນ. ແລ້ວບາດນີ້ນີ້ຖືກສະແກມເມີເພິ່ນແຮັກເອົາໄປໝົດເລີຍ. ມັນກະຊ່າງໂຫດຮ້າຍອີ່ຫຼີເນາະ. ໃນຂະນະທີ່ເພິ່ນກຳລັງທໍ້ແທ້ຢູ່ນັ້ນ ເພິ່ນກະບໍ່ວ່າແຕ່ໃຜແລ້ວເນາະພີ່ນ້ອງ, ເລື່ອງຄວາມເສຍອົກເສຍໃຈເນາະ ກະໄດ້ລະບາຍອອກມາສູ່ພີ່ນ້ອງເຮົາຟັງ. ແລ້ວກະຕໍ່ມາເນາະ ກະໄດ້ມີຜູ້ໃຫຍ່ໃຈບຸນ ລະຜູ້ທີ່ໃຈດີທີ່ສຸດເນາະ ນັ້ນກະຄືພໍ່ສອນເອງກະບໍ່ສາມາດເອີ່ຍນາມເພິ່ນໄດ້ເນາະ, ແຕ່ວ່າເພິ່ນໃຈບຸນກັບອາຈານພູ ສີວິໄລ ອີ່ຫຼີເນາະ, ເພິ່ນກະໄດ້ມາຊ່ວຍເຫຼືອ ມາແບ່ງເບົາຄວາມ ຊິວ່າຈັ່ງໃດ ທຸກອັດອັ້ນຕັນໃຈອັນນີ້ ໃຫ້ແກ່ບ້ານສີວິໄລຫຼັງນີ້ເນາະພີ່ນ້ອງເນາະ. ກຳລັງລອຍຄໍນ້ຳຕາ ດິ້ນຕາຍວາຍເຂົ້າຫາຝັ່ງ ແຕ່ມອງຍັງໄມ່ເຫັນທາງ ຫາຝັ່ງໄມ່ເຈີສັກທີ ເພື່ອນຄົບກໍຫຼົບໜີຫາຍ ດຽວດາຍເໝືອນຍາດບໍ່ມີ ແຮງໃຈທໍ້ລົງທຸກທີ ສິ້ນຫວັງກາງບໍ່ນ້ຳຕາ ແຕ່ແລ້ວມີໃຄທີ່ໄໜ ບົນໂລກອອນລາຍຄົນໜຶ່ງ ຍື່ນມືລົງມາຊ່ວຍດຶງ ໃນວັນເລີ່ມໝົດແຮງລ້າ ໄມ່ເຄີຍໄດ້ຮູ້ຈັກກັນ ທັງທີ່ໄມ່ເຄີຍເຫັນໜ້າ ຝາກກອດກັບສາຍລົມມາ ໃຫ້ນ້ຳຕານີ້ແຫ້ງລົງ. ໃຫ້ຟັງເຄິ່ງດຽວຄັບພີ່ນ້ອງຄັບ. ປ້າ ຕົວໜັງສືພໍ່ງາມປານນີ້ໄດ້ບໍ່? ແລະກະນີ້ກະຄືເປັນເນື້ອເພງທີ່ອາຈານພູ ສີວິໄລ ເພິ່ນແຕ່ງອອກມາຈາກໃຈຂອງເພິ່ນເລີຍເນາະ, ເພາະວ່າຈະເປັນຄຳທີ່ຂອບອົກຂອບໃຈນຳແຟນຄລັບ FC ທຸກໆຄົນ. ໃນນາມພໍ່ສອນເອງກະຖືວ່າເປັນນ້ອງຊາຍເພິ່ນຜູ້ໜຶ່ງ, ກະຂໍຂອບອົກຂອບໃຈຫຼາຍໆ ທາງແຟນຄລັບ FC ທາງອາຈານພູ ສີວິໄລ ເຂົ້າມາເບິ່ງແຍງບ້ານສີວິໄລຫຼັງນີ້. ພໍ່ສອນເອງກະຊາບຊຶ້ງ ຟັງແລ້ວກະນ້ຳຕາໄຫຼພີ່ນ້ອງ. ເພງນີ້ມັນຈຸກອົກອີ່ຫຼີ. ຟັງເບິ່ງແລ້ວກະເນື້ອໃນທຸກຢ່າງເນາະ ກຳລັງລອຍຄໍນ້ຳຕາ. ແຕ່ວ່າເນື້ອເພງເພິ່ນກະໄດ້ເກີ່ນອອກມາບາງຕອນ ຄືພໍ່ສອນເລົ່າໃຫ້ຟັງແຫຼະວ່າ ກຳລັງລອຍຄໍນ້ຳຕາ ດິ້ນຕາຍເຂົ້າຫາຝັ່ງ. ກໍຄືວ່າ ຄວາມໝາຍກໍຄືວ່າ ລອຍຄໍຢູ່ກາງທະເລຫຼວງ ກວ້າງໃຫຍ່ທີ່ສຸດ, ແຕ່ວ່າມີມື້ໜຶ່ງພັດມີຂອນໄມ້ຂອນໜຶ່ງທີ່ມາໃຫ້ເຮົາດຶງຈ່ອງ, ເບິ່ງໄປທາງໃດກໍບໍ່ເຈີ ເບິ່ງໄປທາງໃດກໍບໍ່ຈວບຫັ້ນນາ. ແລະມີຜູ້ທີ່ຍື່ນມືເຂົ້າມາຊ່ອຍຈັ່ງຊີ້ ກໍຖືວ່າກຳລັງໃກ້ຊິຕາຍ, ນ້ຳລາຍພັດມາແພັດອອກ. ນີ້ລະກໍຄືທາງຝັ່ງລາວເຮົາກໍຊິວ່າປະມານນີ້, ກໍຫຼາຍຄັ້ງຫຼາຍຄາວເນາະ ທີ່ອາຈານ ພູ ສີວິໄລ ເພິ່ນໄດ້ຊ່ວຍເຫຼືອພໍ່ສອນເອງ ກໍບໍ່ແມ່ນທຳມະດາພີ່ນ້ອງ, ກໍຫຼາຍຄັ້ງຄືກັນ. ເພິ່ນອາດຈະບໍ່ໄດ້ຊ່ວຍເຫຼືອເປັນເງິນເປັນຄຳ, ແຕ່ເພິ່ນຊອກວຽກເຮັດງານທຳໃຫ້, ຊອກວຽກໃຫ້ເຮັດ, ກໍຖືວ່າພໍ່ສອນເອງກໍຢູ່ຕົກໃນຊະຕາກຳແບບດຽວກັບອາຈານພູທີ່ເປັນ. ພໍ່ສອນເອງກໍເປັນກຳລັງແຮງໃຈໃຫ້ມາໂດຍຕະຫຼອດເນາະ, ບໍ່ວ່າຈະເປັນທຸກຫຼືສຸກ ຈະຂໍຢູ່ຄຽງຂ້າງຜູ້ທີ່ຊື່ວ່າ ພູ ສີວິໄລ ຕະຫຼອດໄປ. ສຳລັບຄລິບນີ້ ພໍ່ສອນເອງກະຊິມາເລົ່າມາຂ່າວພີ່ນ້ອງເຮົາເນາະ, ກຽມຮັບຊົມຮັບຟັງໃນໄວໆນີ້ລະພີ່ນ້ອງ, ກໍຄືຊິບໍ່ດົນແລ້ວລະ ທີ່ເພິ່ນຊິປ່ອຍອອກມາ, ທີ່ເພິ່ນກຳລັງກະກຽມເຂົ້າຫ້ອງອັດ ແລ້ວກະກຳລັງຊິປ່ອຍມາໃຫ້ພີ່ນ້ອງຮັບຊົມໃນໄວໆນີ້ລະ, ເພງໃໝ່ຂອງເພິ່ນເນາະ, ຊື່ເພງວ່າ ອ້ອມກອດອອນລາຍພີ່ນ້ອງ. ໃນສະຖານະການແບບນີ້ ບໍ່ແມ່ນວ່າເຮົາຊິຄົ້ນຄຶດແຕ່ງເປັນເລື່ອງເປັນລາວໄດ້ງ່າຍໆເດ້ພີ່ນ້ອງ, ຖ້າບໍ່ເຈີເຫດການຕົວຈິງ. ມັນບໍ່ແມ່ນວ່າເສກສັນປັ້ນແຕ່ງໄດ້ງ່າຍໆ ເລື່ອງແນວນີ້ເນາະ. ສຳລັບຄລິບນີ້ເອງ ພໍ່ສອນກະຊິຂໍລາໄປກ່ອນເນາະ, ພົບພໍ້ກັນໃໝ່ໃນຄລິບໜ້າ. ຂໍໃຫ້ທ່ານນອນຫຼັບຝັນດີ ມີຄວາມສຸກທຸກໆຄົນ. ສະບາຍດີ. ກຳລັງລອຍຄໍນ້ຳຕາ ດິ້ນຕາຍວ່າຍເຂົ້າຫາຝັ່ງ ແຕ່ມອງຍັງໄມ່ເຫັນທາງ ຫາຝັ່ງໄມ່ເຈີສັກທີ ເພື່ອນຄົບກໍຫຼົບໜີຫາຍ ດຽວດາຍເໝືອນຍາດບໍ່ມີ ແຮງໃຈທໍ້ລົງທຸກທີ ສິ້ນຫວັງກາງບໍ່ນ້ຳຕາ ແຕ່ແລ້ວມີໃຄທີ່ໄຫນ ບົນໂລກອອນລາຍຄົນໜຶ່ງ ຍື່ນມືລົງມາຊ່ວຍດຶງ ໃນວັນເລີ່ມໝົດແຮງລາ.